ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཉམ་པོ་ཏེ་ནེ་ང་ཏང་དེ་རིང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་13་སྐྱོད། ཏེ་ནེ་གཟའ་ལྷག་པ་ཏེ་ནེ་ཀ་བོ་རྒྱལ་བ་ཡིད་བཞིན་ནོར་བུའི་ཏེ་ནེ་སྐུ་ཡི་ལྷ་བཟང་སྐྱོད་དེ་ནོག། སྐྱོད་པ་ད་ང་ཏང་དེ་ཡང་ནེ་ཞུ་ཁན་ཙོགས་ཀ་ཏེ་ནེ་བློ་སྦྱོང་ཚིག་བརྒྱད་མ་ཏེ་ནེ་ང་ཏང་ཧབ་ཏ་གཅིག་གི་ནང་བདུན་ཕྲག་གཅིག་གི་ནང་ཐེངས་མ་གཉིས་གཉིས་ཞུ་ཅེས་སི་ང་ཏང་ཚིར་ཀ་ཡོད་ཁན་ནང་བཞིན་དེ་རིང་ཀ་བོ་གཟའ་ལྷག་པའི་ཞག་ག་ཏེ་ནེ་བློ་སྦྱོང་ཚིག་བརྒྱད་མའི་ཤོ་ལོ་ཀ་བཞི་པ་བོ་ཀ་བོ་ཚིག་རྐང་ཚིག་བཞི་པ་བོ། ཚིགས་བཅད་བཞི་པ་བོ་བཞུགས་པ་ན་ཚིགས་བཅད་བཞི་པ་བོ་ཀ་བོ། རང་བཞིན་ངན་པའི་སེམས་ཅན་ནི། སྡིག་སྡུག་དྲག་པོས་ནོན་མཐོང་ཚེ། རིན་ཆེན་གཏེར་དང་འཕྲད་པ་བཞིན། རྙེད་པར་དཀའ་བའི་གཅེས་འཛིན་ཤོག་ཞུས་སེ། ཏེ་ཚིགས་བཅད་བཞི་བོའི་སྐ་ང་ཏང་ཞུ་ཅེས་ནོག་ཇུ། སྐྱོད་པ་ད་ང་ཏང་བྱང་ཆུབ་སེམས་དཔའི་ཉམས་ལེན། ཏེ་ནེ་ང་ཏང་རང་བཞིན་ངན་པའི་སེམས་ཅན་ནི་ཞུ་ཅིག་དང་ཉམ་པོ། རང་བཞིན་ངན་པའི་སེམས་ཅན་ཞུ་ཁན་ཅིག། སྡིག་ཞུ་ཁན་ཅིག། སྡུག་ཞུ་ཁན་གཉིས་བྱས་ནེ་གསུམ་སྐྱོད་ད་ན་དྲག་པོས་ནོན་མཐོང་ཚེ་ཞུས་སེ། ད་དོན་དག་པོ་རང་བཞིན་ངན་པའི་སེམས་ཅན་རྣམས་ཞུ་ཅིག་དང་རང་བཞིན་ཤིན་ཏུ་རང་བཞིན་ངན་པ་པད་མི་རང་བཞིན་མ་མི་ངན་པ་ཡོད་སོག་པོ་ཡོད་ཞུ་ཅེས་མ་ན་ང་ཏང་ཀ་བོ་མི་ཨི་མི་མ་ནེ་རང་བཞིན་མ་ནེ་ཧྲོ་ཚན་ཏེ་ཡོད་མ་ནེ་ཁོང་ཁྲོ་ཅན་ཡོད་ཞེ་སྡང་ཅན་ཡོད་ད་ཅིག་ཅིག་པོ་ཏེ་ཏེ་པད་མི་སོག་པོ་ང་ཏང་ཏེ་ཟུག་ཟེར་ཅེས་མ་ན། ཏེ་ཙོགས་སེ་རང་བཞིན་ནི་མི་པད་ཁོ་རང་མ་རབས་ཞུ་ནོག་པ་ང་ཏེ་ཡ་ལ་སྤྱོད་པ་ངན་པ་ཏེ་ཙོགས་སུ་ཞུ་ཅེ་ན་རང་བཞིན་ངན་པའི་སེམས་ཅན་ནི། སེམས་ཅན་ཏེ་ཙོགས་སེ་རང་བཞིན་པད་ངན་པ་ཡོད་ཁན་ནི་སེམས་ཅན་ད་ཏེ་ཙོགས་ཏེ་ཟུག་གོ་ད་དག་ས་ཞུ་ཁན་ཙོགས་ས་ང་ཏང་ད་རང་བཞིན་ཨ་ཟུག་ངན་པ་ཞུ་ཅིག་ད་ང་ཏང་ཅི་ཞིག་ཡིན་ན་ཡོང་ནོག་པ་ལ་སྤྱོད་པ་ངན་པའི་རིགས་ཀ་མི་ཏེ་ནེ་ཕྲ་མ་བཏང་ཅེས་རྫུན་བཏང་ཅེས་ཏེ་ན་ཙོགས་ས་ང་ཏང་མི་དང་མི་དེ་བར་ལ་ཏེ་ནེ་ཅི་ཟེར་འཁྲུག་པ་ལང་ཅེས། ཡ་ཏེ་ན་ཙོགས་ས་ང་ཏང་རྐུན་མ་རྐུ་ཅེས། ཡ་ཏེ་ཙོགས་སེ་ང་ཏང་ད་རང་བཞིན་ནི་པད་ཁོ་རང་ངན་པ་མཐོང་ཅེས་ཏེ་ཟུག་གུ་ཅན་ནི་སེམས་ཅན་དང་། ཏེ་ན་ཙོགས་སྡིག་ཞུ་ཅིག་དང་ཉམ་པོ་ཏེ་ནེ་ང་ཏང་ཅི་ཟེར་ཅེ་ན་ཏེ་ནེ་སྡུག་བསྔལ་ཙོགས་ད་སྡིག་པའི་ལས་ལ་ཞུ་ཟེར་བ་ད་སྡིག་ཞུ་ཅིག་དང་སྡིག་པའི་ལས་པད་ཞུ་ཁན་ཀ་བོ་ང་ཏང་སྲོག་བཅད་ཁན་ད་ང་ཏང་ཡུལ་ལུ་ནེ་ན་ངན་མ་འོ་ནི་ཡིན་ན་མ་ནེ། ཏེ་ནེ་སྲོག་བཅད་ཁན་ཏེ་ནེ་མ་ནེ་ཨ་ཟུག་མང་པོ་ཡོང་དོ་ཀ་བོ་ཁེ་ཏེ་ན་ལོ་སར་བ་སར་ཏེ་ཟུག་ཟེར་ནེ། ཏེ་ནེ་འོ་ད་ང་ཏང་དུད་འགྲོ་ཏེ་ཟུག་སད་ཅེས་ཙོགས་ཏེ་ཟུག་སྲོལ་ངན་ཅིག་ཡོང་དོ། ཏེ་ཡོང་ཅིག་དང་ཏེ་མི་ཚང་མ་མ་སད་ར་ཁོ་ཡང་མི་ཁག་ཅིག་སད་ཁན་ཡོང་དོ། ཏེ་ཅིག་ཅིག་གི་སད་ད་ནོག་པ་གཉིས་གཉིས་སེ་སད་ད་ནོག་པ་ཙོགས་ཁོ་སད་ཁན་བོ་བོད་ཏེ་ན་ཏེ་མི་སད་བཅུག་ཏེ་ནེ་ཏེ་མི་ཡང་ཏེ་ནེ་ང་ཏང་ལ་བ་ཏེ་ཟུག་བཏང་སེ་པེ་ནེ་པེ་ནེ་བཏང་སེ་ཏེ་ཟུག་ཅོ་རོ། འོ་ད་ཏེ་ཙོགས་སྡུག་ཟེར་ན་སྡུག་པོ་མི་ཏེ་ནེ་ཨ་ཟུག་གོ་སྡིག་ཟེར་ན་སྡིག་ཅན་ལོ་ན་མི་སྡིག་ཅན་ཞུ་ནོག་སྡིག་ཞུ་སེ། ད་ཏེ་ཙོགས་སེ་མི་སྡིག་ཅན་ཞུ་སེ་ན་ཧ་ལ། རང་བཞིན་ངན་པའི་སེམས་ཅན་ན་སྡིག་ཟེར་ཞུ་ཟེར་མ་སྡིག་ཅན་སེམས་ཅན་ཏེ་ནེ་པད་མི་སྡིག་ཅན་པད་མི་མ་སྡིག་ཅན་ཡོད་ཟེར་ཏེ་ང་ཏང་དུས་རྒྱུན་ནེ་ང་ཏང་ཁ་སྐད་ལ་ཞུ་ཅེ་ན་མ་མི་སྡིག་ཅན་ཡོད་མ་ནེ་ཨི་མི་མ་ནེ་སྡིག་ཅན་ཡིན་ད་ཁོ་མ་ནེ་ངན་མ་ནེ་ཨི་ཟུག་ཨི་ཟུག་མང་པོ་ཅོས་ཏེ་ནེ་ཨི་ཟུག་ཅོས་ཕ་མ་ལ་ལོག་ཅོས་ཕ་མ་ཕིངས་སེ་བཏང་ད་ནེ་ཁོ་མ་ནེ་སྲོག་མང་པོ་བཅད་དེ་མ་འདུག་མ་ནེ་ཁོ་མ་ནེ་ཨ་ཟུག་གི་སྡིག་ཅན་ཡིན་ཞུ་སེ་ང་ཏང་སྡིག་ཅན་ཡོང་དོ། ད་མི་ཁག་ཅིག་ཏེ་ཟུག་སྡིག་ཅན་ནང་སེ་སྡིག་པ་མང་པོ་ཅོ་ཁན་ནི་ཏེ་ཟུག་ཁོ་ཡང་རང་རང་ལས་ཀྱི་ཡོང་ཡི་ཏེ་ཟུག་མི་མང་པོ་ཡོང་དོ་ཁོ་སྡིག་ཅན། འོ་ད་ཏེ་ཙོགས་ས་སྡིག་ཅན་དང་། ཏེ་ནེ་སྡུག་བསྔལ་སྡུག་ཞུ་ཅིག་དང་སྡུག་བསྔལ་དྲག་པོ་མཐོང་ཁན། ཏེ་ནེ་ང་ཏང་དམྱལ་བ་ཡི་དྭགས་སྡུག་བསྔལ་ཙོགས་མཐོང་ཁན་ད་ཏེ་ཙོགས་སེ་དམྱལ་བའི་སྡུག་བསྔལ་ཡི་དྭགས་སྡུག་བསྔལ་ཏེ་ཟུག་གུན་ད་ང་ཏང་མ་མཐོང་ནོག་པ་ལ། ཏེ་འོ་ནི་སྡུག་བསྔལ་ད་མ་ནེ་དཔག་ཏུ་མེད་པ་ང་ཏང་བསམ་མི་ཐུབ་ཅེས་སུ་ཀྱང་ཏེ་འོ་ནི་མ་མཐོང་ནང་ཏེ་ནེ་ང་ཏང་དུད་འགྲོའི་སྡུག་བསྔལ་མ་ནེ་མཐོང་སེ་ན་ང་ཏང་ཚེ་འདིའི་ཀ་ཏེ་ནེ་ང་ཏང་མ་ནེ་ང་ཏང་ཉེ་འཁོར་རེ་ཀ་ནེ་དུད་འགྲོ་དཔེར་ན་ང་ཏང་དུད་འགྲོ་བ་ལང་བ་ལང་བ་ལང་མཛོ་ཙོགས་བོང་བུ་ཙོགས་ཏེ་འོ་ནི་སྡུག་བསྔལ་ལུན་ད་རུང་ཇར་མ་དུད་འགྲོ་ནེ་ས་ཙ་པིག་ཉུང་ང་ན་ག་ལ། ཏེ་ཙོགས་སྡུག་བསྔལ་ལུན་ཙ་པིག་ཞིག་ཉུང་ང་ཙོགས་ལ་ཇར་མ་འོ་ནེ་དཔེ་ལང་ཏེ་ང་ཏིས་དཔེ་ལང་ཏེ་མ་སྡུག་བསྔལ་ཆེན་མོ་འདུག་ཁོ་ན་ཙམ་ཅིག་སྡུག་བསྔལ་འདུག་དུད་འགྲོ་བ་ལང་འོ་ན། ད་ཏེ་ཙོགས་སེ་སྡུག་བསྔལ་མང་ཡོད་ཁན་སེམས་ཅན་མ་མང་པོ་ཀྱང་དུད་འགྲོ་ཡོད་ཁན་ཏེ་ན་ང་ཏང་ས་སྐམ་པའི་ཀ་ཡོད་ཁན་དང་རྒྱ་མཚོའི་ནང་ཡོད་ཁན་ཅི་ན་རྒྱ་མཚོའི་ནང་ཡོད་ཁན་ནི་དུད་འགྲོ་ཏེ་མང་ཡོད་ཀྱག་རྒྱ་མཚོ་ན་དུད་འགྲོ་དཔག་ཏུ་མེད་པ་ཡོད་ཀྱག་དུད་འགྲོ་སེམས་ཅན། ད་ཏེ་ཚང་མ་སྡུག་བསྔལ་ཙམ་ཞིག་ཡོད་ཀྱག་གཅིག་དང་གཅིག་གི་ཟ་ཅེས་སི་སྡུག་བསྔལ། རང་རང་འཚོ་ཅེས་སི་ཕི་གཞན་ལ་ཨ་ཟུག་ཅོ་ཅེས་སི་སྡུག་བསྔལ། ད་ཏེ་ཙོགས་སི་སྡུག་བསྔལ་གཅིག་དང་གཅིག་ཟ་བའི་སྡུག་བསྔལ་ལ་སོགས་པ་ད་སྡུག་བསྔལ་དུད་འགྲོའི་སྡུག་བསྔལ་ལུན་ཤ་ད་ང་ཏང་མ་མང་པོ་ཡོད་ཏེ་ན་ང་ཏང་དུས་རྒྱུན་ནེ། འོ་ད་དེ་ཟེར་སང་དེ་ནི་དམྱལ་བའི་སྡུག་བསྔལ་ཡི་དྭགས་ཀྱི་སྡུག་བསྔལ་ལུ་ཟེར་ན་ང་དང་བསམ་མི་ཐུབ་ཅེས་ང་དང་ལྡན་མི་ཆེ་ཅེས་དེ་ཟུག་ཡོད་ཀྱག། མདང་དེ་རིང་ང་དང་དུད་འགྲོའི་སྡུག་བསྔལ་ཙོགས་དེ་ཟུག་གུན་ང་ཟུག་ཅོ་ན་མདང་དེ་རིང་ང་དང་ཊི་ཝི་བི་བི་དེ་རུ་ཅེ་ནལ་ལུ་འགྱུར་ཏེ་ང་དང་མཐོང་དུ་ང་དང་ལྡན་མི་ཆེ་ཅེས་པ་དེ་ཟུག་ད་ཡིན་ནས་བསམ་བསམ་ཙོགས་མ་དུད་འགྲོ་ཡང་སེམས་ཅན་སྣ་མིན་སྣ་ཚོགས་ཡོང་དུ་ད་དེ་ཟུག་སེམས་ཅན་དེ་ཡོད་རེད་བསམ་བསམ་ཙོགས་དེ་པ་སྡུག་བསྔལ་ལུ་ཅན་དེ་ཧ་ལ་ཅེས་དུ་དེ་ནི་ང་དང་དཔེར་ན་དག་ས་དུད་འགྲོ་ཙོགས་ཤིག་ང་དང་དཔེ་ལ་ན་དེ་ནི་ང་དང་དག་ས་ཊི་ཝི་ནས་ན་ང་དང་ཅེ་ནལ་ལུ་མཐོང་ཅེས་དུ་དེ་ནི་ཇང་གལ་ཙོགས་དེ་ཟུག་ན་མ་ནི་རི་དྭགས་གུན་ནི་ཟུག་ཆ་ཅེས་དང་དེ་ནི་རྒྱབ་ནས་སྟག་ཡོང་ཟེར་ན་དེ་ནི་ཟ་རུ་བ་པ་དེ་ནི་མ་ནི་འགྲུལ་ལེན་འགྲུལ་ལེན་ཅིག་དང་རྒྱབ་ནས་ཡོད་ཟུག་ཟན་ཟན་ཆེར་བ་ཙམ་ཞིག་སྡུག་བསྔལ་ལུ་ཀྱང་དེ་ཟུག་ཞིག་རང་ང་དང་འགྲུལ་ལེན་ཅིག་དང་སོན་པ་ཡོད་དེ་ང་དེ་མཛུ་གུ་ཅིག་ཅིག་བཅད་དེ་ན་ད་རུང་ང་དང་འགྲུལ་བ་ས་ན་ང་དང་ཙམ་ཅིག་ཡོང་ཅེས་དེ་དཔེ་བླངས་ན། དེ་ནི་ང་དང་དེ་འོ་ན་སྡུག་བསྔལ་ཙམ་ཅིག་ཡོད་ཧ་གོ་ཅེ་ནང་། དེ་མ་ཚད་དེ་ནི་མ་ནི་ཨ་མ་སེ་ཕྲུ་གུ་ཅག་སྐྱེ་ཅིག་དང་མཉམ་པོ་ཨ་ནི་སྟག་ཡོང་སེ་ཡ་མ་ན་ཨ་མ་སད་བཏང་ཅེས་ཡ་མ་ན་ཕྲུ་གུ་ཁྱེར་བཏང་ཅེས་དེ་ཙོགས་ཟུག་འདུག། དེ་ཙམ་ཞིག་སྡུག་བསྔལ་ལུ་ཀྱང་འོ་དེ་ན་ཕ་མའི་བརྩེ་བ་ཟེར་མཁན་པོ་དུད་འགྲོ་ཡིན་ནང་ཡོད་ཀྱག་རག། དེ་ནི་ང་དང་ཙོགས་ཤིག་མི་ཞིག་ཡ་དེ་ནི་འོ་དེ་ཙོགས་སེ་དེ་ནི་ཨ་མ་དང་ཕྲུ་གུ་བྲལ་ཅེས་ཙོགས་དེ་ཙོགས་སེ་ཡ་ཟུག་ན་སྟངས་ཅིག་བཤད་ན་དེ་ནི་ང་དང་ཙམ་ཞིག་སྡུག་བསྔལ་ཡོང་ཅེ་རག། དེ་ཙོགས་སེ་སྡུག་བསྔལ་ལས་ན་མནར་ཏེ་ཡོད་ཀྱག་ནི་ཞུས་ཏེ་ན་ང་དང་སྡིག་སྡུག་དྲག་པོས་ནོན་མཐོང་ཚེ་དེ་ཙོགས་སེ་སྡུག་བསྔལ་ལས་ན་མནར་ཏེ་ཡོད་ཀ་ནི་དེ་ཙོགས་སེམས་ཅན་མཐོང་བའི་ཚེ་ཞུས་ཏེ་ན། ཀའོ་རང་བཞིན་ངན་པའི་སེམས་ཅན། རང་བཞིན་ནི་པ་དེ་ནི་སེམས་ཅན་ངན་པ་རང་བཞིན་ནི་ངན་པ་དང་། དེ་ན་ཙོགས་ས་སྤྱོད་པ་ངན་པ་ཞུས་ཏེ་དེ་ཅིག་ཞུས་སོ་རང་བཞིན་ནི་ངན་པ་དང་། དེ་ན་ཙོགས་སྡིག་ཞུས་ན་པ་སེམས་ཅན་དེ་ནི་ང་དང་སྡིག་ཅན་དང་། དེ་ནི་སྡུག་ཞུ་ཅེས་ན་སྡུག་དྲག་པོ་ཞུ་ཅེས་ན་སྡུག་དྲག་པོ་ཅན་སྡུག་བསྔལ་དྲག་པོས་དེ་ནི་ང་དང་མཐོང་ཡོད་ཀ་ནི་སེམས་ཅན་དེ་ནི་མཐོང་བ་གཅིག་དང་མཉམ་པོ་ཞུས་ཟེར་ན། དེ་ནི་རིན་ཆེན་དེ་དང་འཕྲད་པ་བཞིན། དེ་འུ་མཐོང་བ་གཅིག་དང་མཉམ་པོ་བདེན་པའི་ང་དང་དེ་འུ་ན་ཧྲོ་མ་ཡོང་ང་། དཔེར་ན། དེ་ནི་ང་དང་མ་རང་བཞིན་ནི་མི་སོག་པོ་ཞིག་ཡོད་ན་ང་དང་ཡིན་ན་ཕེ་ད་ཨི་མི་དེ་མ་སོག་པོ་མ་མཐོང་ནི་ཁོ་རང་འགྲོ་ན་ཨི་མི་ང་མ་ནི་ནང་ང་ཚེ་དེ་ཤེས་རོགས། དེ་མི་དེ་མ་སོག་པོ་ཡོད་དེ་ང་དེ་འཇོན་གོ། ད་ཁེ་གཅིག་གཅིག་བཅོས་ཀ་རག་གཉིས་གཉིས་བཅོས་ཀ་རག་ཨ་བོ་ཤི་ནི་རྐུན་མ་རྐུས་ཀ་རག་དེ་བོ་ཤི་ནི་མགོ་སྐོར་བཏང་ཀ་རག་དེ་ནི་མ་ནི་ཡུལ་ལས་པེ་ནེ་བཟོས་ཀ་རག་གཅིག་གཅིག་བཅོས་ཀ་རག་ད་ང་དང་ལ་དྭགས་གུ་ནི་དེ་མང་པོ་འདུག། ད་སྒོར་མོ་ནི་གཅིག་གཅིག་བཟོས་ཀ་རག། ཉམ་ཆུང་ཉལ་པ་ཅན་ནི་ཐོབ་ཐང་ཚང་མ་ཁྱེར་ཀ་རག། གོམ་ནོན་བཏང་ཀ་རག་མི་པད་དེ་མི་མཐོང་བ་ཅིག་དང་ཨི་ཟུག་སོག་པོ་ཚོ་རང་མ་ནི་མཐོང་མ་བཅུག་མ་ནི་ལྟ་ཉན་ཁོ་རང་འགྲོ་བ་མི་རག་སོང་ན་ང་དང་། དེ་ཙོགས་སེ་ངན་པ་སེམས་ཅན་ངན་པ་མ་རབས་གཞན་ནོ་ང་དང་། ཡང་དེ་ན་གཙོ་བོ་སྡིག་ཞུ་ནི་སྡིག་ཅན་པ། ད་དེ་མི་དེ་མ་སྡིག་ཅན་སྡིག་པ་རེད། ད་ཁོ་རང་མ་ནི་སྔན་མ་ནི་མང་སྡིག་པ་མང་པོ་ས་ང་ད་མ་ན་ཚེ་ར་ཁོ་མ་ནི་མཐོང་བ་ཅིག་དང་མཉམ་པོ་ཁྲིག་ཚོར་མི་རག་མ་ནི་ང་མཐོང་ཉིན་འགྲོ་མི་རག་ཁོ་མཉམ་པོ་དེ་ཡང་འགྲུལ་ལའང་མེད་མ་ནི་སྤེ་ར་ག་རང་དང་ཉིན་འགྲོ་མི་རག་མ་ནི་ང་འུ་ཤེས་སྡུག་ཏུ་བེན་དང་ཅིག་ཁོ་ཡོད་ཅིག་དང་མ་ནི་ཅེག་ཐུང་སེ་ལངས་སུ་སོང་པ་མ་ནི་ཟས་ཚོགས་ང་ད་པ་ཁོ་རང་སེམས་མི་ནང་ནས་ང་ད་གཞན་པ་ཟུག་ལོག་ག་ནོ་གཞན་པ་ཟུག་ལོག་སྟེ་མ་ནི་སེམས་ལོག་ཆ་ཆེ་ཚོགས་དེ་ཟུག་དེ་ན་ཚོགས་སྡུག་བསྔལ་དྲག་པོ་མཐོང་ཆེ་པ་སྡུག་བསྔལ། ནར་ཀ་ནས་ད་ཅི་ཞུ་མཁན་ཚོ་དམྱལ་བ་ཡི་དྭགས་དུད་འགྲོ་ཚོ་ད་སེམས་ཅན་སྡུག་བསྔལ་མཐོང་ཅིག་ད་ང་ད་ལྟ་མ་ལྟ་ད་ཨི་ཚོགས་སྡུག་བསྔལ་མཐོང་ཅིག་ད་ང་ད་མ་ལྟ་ཉིན་འགྲོ་ན་སེམས་མེད་ཨ་ཟུག་ཆ་རག་མ་ནི། ལྟ་ཉིན་འགྲོ་མེད་ཁོ་ལྟ་སེ་ཅང་ཕན་ཐོགས་ཤིག་མི་ནུག་ཁོ་ལྟ་སེ་ཅི་བཅོས་ཅན་དོན་རང་སེམས་མེད་ཀ་ཨ་ཟུག་ཡོང་ཅེས་ཤིག་མ་ནི། རང་སེམས་མ་དཀའ་ངལ་ཅིག་ཡོང་ཅེས་མ་ནི་ད་ཨི་ཚོགས་སྡུག་བསྔལ་མཐོང་མཁན་མ་ལྟ་ཉིན་འགྲོ་མེད་མ་ལྟ་ང་ད་ཆ་ཚོགས་དེ་ཟུག་ཅོ་རོགས་པ་ལ། དེ་མ་ཅོ། དེ་ཙོགས་སེ་སེམས་ཅན་རང་བཞིན་ངན་པ་དང་། དེ་ནི་སྡིག་ཅན་ནི་སེམས་ཅན་དང་སྡུག་བསྔལ་དྲག་པོ་མྱོང་མཁན་ནི་སེམས་ཅན་ནི་མཐོང་བ་དེ་ཚེ། རིན་ཆེན་གཏེར་དང་འཕྲད་པ་བཞིན་ཟེར། རིན་ཆེན་གཏེར་ཞུ་ཅིག་དང་ང་ད་རིན་པོ་ཆེ་ནོར་བུ་རིན་པོ་ཆེ་ཞུ་ཆོག་དེ་ནི་ཀ་བོ་ང་ད་གསེར་དངུལ་བྱུ་རུ་མུ་ཏིག་ཞུ་ན་ང་ད་དེ་ཙོགས་སེ་ནོར་བུ་ཙོགས་དེ་ཟུག་ཐོབ་པ་ཅིག་དང་འཕྲད་ད་ཅིག་དང་ཀ་བོ་ང་ད་དེ་ཙོགས་སེ་དཔེར་ན་གསེར་དངུལ་བྱུ་རུ་ཙོགས་རིན་པོ་ཆེ་ཙོགས་དེ་ཟུག་གུན་ང་ད་བསམ་པས་ན་དེ་ཡམ་ཅིག་མ་གོ་ན་ཀ་བོ་ང་ད་པེ་ནེ་མ་ནེ་ང་ད་མང་པོ་ཞིག་དེ་ལ་ང་ད་ཕངས་སེ་ཐོབ་ན་དེ་ནི་པ་ཐ་ད་ནོག་པ་ང་ད་རིན་ཆེན་གཏེར་དང་འཕྲད་པ་བཞིན་དེ་མཐོང་ཅིག་དང་ང་ད་ཐད་པོ་སོང་སྟེ་མ་ནེ་འུ་ང་ཡི་ཟུག་ཐོབ་པ་ལ་བསམ་སྟེ་པ་མིའི་སེམས་ནང་དགའ་ཚོར་གྱི་དེ་མ་ནེ་མི་འདྲ་ཐ་ད་ནོག་པ་ཁོ་ཕངས་སེ་ཐོབ་དེ་ཟུག་བྱས་ན། འོ་དེ་ཙོགས་ས་དག་ས་རིན་པོ་ཆེ་ནོར་བུ་རིན་པོ་ཆེ་ལ་སོགས་པ་དེ་ཚོ་མཐོང་བ་ཅིག་དང་མ་ཐད་པོ་ཡོང་བ་ནོག། དེ་ནང་བཞིན་དེ་ཐོབ་པའང་ཐད་པོ་ཡོང་བ་མ་ཚད་དེ་ཙོགས་སེ་ཡང་ནོར་བུ་རིན་པོ་ཆེ་ཙོགས་པེ་ནེ་མང་པོ་དེ་ཚོ་ང་ད་ཐོབ་ཅེས་ཡང་ཡང་ཐོབ་ཅེས་དེ་མ་ཁག་པོ་ན་རྙེད་པར་དཀའ་བའི་ཆེད་དུ་མ་ཁག་པོ་ན་བསམ་པ་ནང་བཞིན་དེ་ཙོགས་ས་ཞུས་ཟེར་ན། འོ་དེ་ཙོགས་སེ་སེམས་ཅན་རང་བཞིན་ངན་པ་དང་སྡིག་ཅན་དང་སྡུག་བསྔལ་དྲག་པོའི་ནང་ཀ་ནས་སེམས་ཅན་མཐོང་བ་ཅིག་དང་མཉམ་པོ་དེ་ནི་ང་ད་འོ་ད་རིན་པོ་ཆེ་གཏེར་ཐོབ་པ་ནང་བཞིན་ནས་དེ་ནི་པ་དགའ་བ་སྐྱེས་ཏེ་པ་དེ་མ་ཚད་དེ་ནི་སྟིང་རྗེ་ཨི་ཙོགས་ཀུན་ཐོབ་ཅེས་ཁག་པོ་ནོག་བསམ་སྟེ་པ་དེ་མང་ང་ཟུག་ཅོ་ག་ས་ནོག། དཔེར་ན་སྔན་མ་ནི་དེ་བོ་ཞུ་རུ་ང་ད་ ང་ཏང་དག་ས་པེ་ནེ་ཨ་ཟུག་ལོང་མཁན་ཏེ་ནེ་ང་ཏང་པེ་ནེ་ལོང་མཁན་ང་ཏང་སང་མཁན་ཙོགས་ཏེ་ཟུག་ལེའུ་ན་མང་པོ་འདུག། རྒྱ་གར་པ་ཙོགས་ཏེ་ཟུག་མང་པོ་ཡོང་འདུག། ཏེ་ཙོགས་ཐང་ཅི་དང་མི་མང་པོ་སང་ཨ་བ་ཟེར་ཙོགས་མ་ནེ་ཅའོ་ཟེར་ཙོགས་པེ་ནེ་སྐྱིར་མོ་ལྔ་བཅུ་ཡོང་མ་བཏང་པེ་ནེ་གཅིག་ཡོང་མ་བཏང་ད་རུང་རྒྱ་གར་པ་བ་ར་ཙོགས་ཏེ་ཟུག་ཏེ་ཟུག་མན་པ་ཏེ་ཙོགས་ཐང་ཅི་དང་འོ་ཐད་པོ་ཤོ་སེ། འོ་ཨི་ཙོགས་ལ་སྦྱིན་པ་སྒྱེར་མོ་གཉིས་བཏང་ན་གསུམ་བཏང་ན་ལྔ་བཏང་ན་10་བཏང་ན་15་བཏང་ན་པ་ང་རང་མ་ནེ་ཕན་ཆད་ནོག། ཏེ་མ་ཚད་ཏེ་ནེ་ཚེ་འདི་དང་སྐྱེ་བ་ཕྱི་མ་ནེ་ཕྱི་མ་སངས་རྒྱས་སྒྲུབ་པའི་རྒྱུ་ཞིག་ཨིན་ནོག་ཟེར། དཔེར་ན་རིན་ཆེན་དག་ས་ང་ཏང་ཞུ་མཁན་ཙོགས་ནོར་བུ་རིན་པོ་ཆེ་ཙོགས་ཏེ་ཙོགས་སེ་ང་ཏང་རིན་པོ་ཆེའི་རིགས་ཏེ་ནེ་ང་ཏང་གསེར་དངུལ་བྱུ་རུ་ཐོབ་ན་ཚེ་འདི་ཏེ་ནེ་ང་ཏང་བདེ་བ་ཙམ་ཞིག་སྒྲུབ་ཐུབ་ཅེས་ནོག་ག་ལ་ཚ་བིག་ཞིག། ཨིན་ནའང་གཏན་གྱི་བདེ་བ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དེ་ཏེ་སེ་སྒྲུབ་ཐུབ་ཅེས་ཁག་པོ་ནོག། ཨིན་ནའང་དག་ས་ཏེ་ཙོགས་ས་རང་བཞིན་ངན་པ་དང་ཏེ་ཙོགས་ས་སེམས་ཅན་ནུ་ཏེ་ནེ་ང་ཏང་དག་ས་སང་མཁན་ཙོགས་ཤིག་པེ་ནེ་ལོང་མཁན་ཙོགས་ཤིག་མཐོང་ང་ན་ཏེ་བོ་པེ་ནེ་བཏང་ན་ཏེ་བོའི་ཀ་ནེ་ང་ཏང་ཐར་པ་དང་ཐམས་ཅད་མཁྱེན་པའི་རྒྱུ་ཆ་ཅེས་ཡོད། ཏེ་ནེ་ང་ཏང་བསམ་བློ་བཏང་ན་དགེ་བའི་རྒྱུ་ཆ་ཅེས་སོང་པ་ཏེ་ཙོགས་ཐུབ་པ་ཅིག་དང་མཉམ་པོ་ཐར་པ་དང་ཐམས་ཅད་མཁྱེན་པ་ཐོབ་ཅེས་སི་ངའི་རྒྱུའི་ཡན་ལག་ཙོགས་ཤིག་ཡང་ཐར་པ་དང་ཐམས་ཅད་མཁྱེན་པ་ཐོབ་ཅེས་སི་གཟུགས་ཙོགས་ཤིག་ཨིན། ཏེ་ཐབས་ལམ་ཙོགས་ཤིག་དང་ཡང་ཅིག་ཨིན་བསམ་སྟེ་ཏེ་འོ་ན་ཏེ་ནེ་པ་ཏེ་རང་བཞིན་ལས་ཏེ་ནེ་ཐད་པོ་ཅོས་སེ་པེ་ནེ་བཏང་ཅེས་ཙོགས་འོ་ད་ཏེ་ཙོགས་སེ་ང་ཏང་ཏེ་ཟུག་ཅོ་དགོས་ས་ནོག། ཏེ་བོ་ང་ཏང་ཏེ་ཟུག་མན་པ་ཏེ་བོ་མཐོང་ཅིག་ཏུ་པ་སང་ཨ་བ་ཟེར་ཙོགས་ཏེ་ཟུག་ཡོད་ནོག། ཏེ་མན་པ་ཏེ་ཟུག་ཅོ་དགོས་ས་ནོག། དཔེར་ན་ཏེ་ནེ་སྔན་མ་ཏེ་ནེ་བླ་མ་སྐྱེས་ཆེན་དམ་པ་བོ་ནེ་སྔན་མ་ཏེ་བོ་གསུངས་འདུག། ཀ་བོ་ཕི་ལོག་ནེ་ཨི་ཟུག་གི་ནང་བཞུགས་ཏེ་མཚམས་ཉམས་སྒྲུབ་མཛད་དེ་ཡོད་ན་ནང་བཞུགས་ཏེ་ཏེ་ནེ་ཕི་ལོག་ནེ་ཨི་ཟུག་གི་སང་མཁན་ཙོགས་ཤིག་ཏེ་ཟུག་གི་སྒྲ་ཚོར་ར་ཅིག་དང་མཉམ་པོ་པེད་ཁོ་རང་རང་བཞིན་ནེ་པེད་ཁོ་རང་སེམས་པའི་ནང་དགའ་ཚོར་སྐྱེ་ནོག། དག་ས་ང་ཏང་དབུ་མ་འཇུག་པའི་ནང་ཡོད་དེ་ནང་ལ་ད་ཚིག་པོ་ང་ཡིད་དུ་མི་རག། སེམས་བསྐྱེད་དང་པོའི་ནང་སྦྱིན་པའི་ཨ་ཟུག་གི་སྐབས་ལ་ཉམས་ལེན་སྐབས་ལ་དབུ་མ་འཇུག་པའི་དཔལ་ལྡན་ཟླ་བ་གྲགས་པས་ཏེ་ནེ་གསུངས་འདུག། པེད་བྱང་ཆུབ་སེམས་དཔའ་ཉམས་ལེན་སྦྱོང་བ་ཅིག་ན་འོ་ཏེ་ཙོགས་སེ་སེམས་ཅན་སློང་མོ་བ་སློང་མཁན་སང་མཁན་ཙོགས་ཤིག་ང་པེ་ནེ་གཏོང་ཟེར་མཁན་སྒྲ་ཙམ་ཐོབ་པ་རྣམ་ཅོག་ག་ཚོར་ར་ཅིག་དང་མཉམ་པོ་སེམས་ལ་དགའ་བ་དང་བདེ་བ་སྐྱེ་ནོག། ཅི་ཟེར་ན་ཡང་ང་དགེ་བ་ཅོ་ཅེས་སང་ཐར་པ་དང་ཐམས་ཅད་མཁྱེན་པ་ཐོབ་ཅེས་སི་ངའི་ས་ལམ་མི་རྟོགས་པ་རྒྱུད་ལ་སྐྱེ་ཅེས་སི་ཡན་ལག་ཆ་ཤས་ཤིག་སྒྲུབ་ཅེས་སི་ངའི་ཨ་ཟུག་ཞིག་རག་བསམ་སྟེ་པ་ཏེ་ཙོགས་སེ་སྒྲ་ཚོར་ར་ཅིག་དང་སྤེ་ར་ཚོར་ར་ཅིག་དང་པ་སེམས་ནང་དགའ་ཚོར་ཆེན་པོ་སྐྱེ་ནོག་འོ་ཞུ་གསུངས་འདུག། འོ་ད་ཏེ་ཙོགས་སེ་ཉམས་ལེན་མཛད་མཁན་ནི་ང་ཏང་ངོ་ན་ཏེ་ཨི་ཟུག་པེ་ནེ་སང་མཁན་ཅིག་པེ་ནེ་ཙོགས་སེ་སློང་བ་མཐོང་ཏེ་ཟུག་ཞིག་མཐོང་བ་ཅིག་དང་ན་ཚེ་ར་ཏེ་ཟེར་སྤེ་ར་ཁོ་རང་ན་ཚེ་ར་བ་ཐོག་མ་ཞིག་མ་ཅའོ་ཟེར་ཙོགས་ཏེ་ཟུག་བླ་མ་སྐྱེས་ཆེན་དམ་པ་འོ་ད་འོ་ཏེ་ཉམས་ལེན་མཛད་མཁན་ནི་ཏེ་ཙོགས་སེ་ཨ་ཟུག་ཉམས་ལེན་མཛད་དོ། ཏེ་ཙོགས་སེ་སྤེ་ར་སྒྲ་ཚོར་ར་ཅིག་དང་ཁེ་སྤེ་ར་ཚོར་ར་ཅིག་དང་ཐད་པོ་ཅོས་སེ་ཏེ་ན་ཨ་ཟུག་མཛད་དོ། འོ་ད་ཏེ་སྐྱོད་པ་ས་ན་ཏེ་ཙོགས་ང་ཏང་མ་ཨ་ཟུག་གུ་སྐྱོད་དེ་ན་ག་ལ་ཉམས་ལེན་ནང་ནེ་མ་ཨ་ཟུག་མཆོག་ཏུ་གྱུར་བ་ཏེ་ཟུག་ནོག། སྐྱོད་པ་ད་དག་ས་ཞུ་མཁན་ཙོགས་སེ་འོ་ཏེ་ཙོགས་རང་བཞིན་ངན་པའི་སེམས་ཅན་དང་ཏེ་ནེ་སེམས་ཅན་ཏེ་ནེ་སྡིག་ཅན་དང་སྡུག་བསྔལ་དྲག་པོ་མཐོང་ཡོད་མཁན་ནི་ཏེ་ཙོགས་སེ་སེམས་ཅན་ནི་མཐོང་བ་ཅིག་དང་མཉམ་པོ་རིན་ཆེན་གཏེར་དང་འཕྲད་པ་ནང་བཞིན་ཏེ་མ་ཚད་རྙེད་པར་དཀའ་བ་ཏིང་འཛིན་ཨི་ཙོགས་སུ་མ་ནེ་ང་ཐུག་ཅེས་ཁག་པོ་ནོག། ཨི་ཙོགས་སེ་སྐབས་ཐོབ་ཅེས་མ་ཁག་པོ་ནོག་བསམ་སྟེ་སེམས་མ་ཏེ་ཟུག་བསམ་སྟེ་འོ་ད་ཏེ་ཙོགས་སེམས་ཅན་ནི་ང་ཏང་འོ་ད་ཅི་ཟེར་ཅེ་ན་དོན་སྒྲུབ་ཅེས་དང་ཏེ་ཙོགས་སེ་སེམས་ཅན་ནུ་ན་གཅེས་པ་འཛིན་དགོས་ས་ནོག། ང་ཏང་ཏེ་ཙོགས་སེ་སེམས་ཅན་ནུ་ན་བརྩི་མཐོང་ཅོས་སེ་གཅེས་པ་འཛིན་ཏེ་འོ་ད་ཏེ་ཙོགས་ཅོ་དགོས་ས་ནོག་ཞུ་ཏེ་ཏེ་ཙོགས་སེ་ང་ཏང་གཅེས་པ་འཛིན་པར་ཤོག་ཞུ་སྟེ་ཏེ་ནེ་དགེ་བཤེས་གླང་རི་ཐང་པ་ཁོང་རང་ཨིན་ན་ཏེ་ཙོགས་འབྱུང་བར་ཤོག་ཞུ་སྟེ་སྨོན་ལམ་བཏབ། ང་ཏང་ཕྱིས་འབྱུང་གི་གདུལ་བྱ་རྣམས་ལ་ཏེ་ཙོགས་ཅོ་དགོས་ས་ནོག་གསུངས་ཏེ་འོ་ད་ཏེ་བོ་བསླབ་བྱ་ནང་ལ་རང་བཞིན་ངན་པའི་སེམས་ཅན་ནི། སྡིག་སྡུག་དྲག་པོའི་ནོན་གཏོང་བྱེད། རིན་ཆེན་གཏེར་དང་འཕྲད་པ་བཞིན། རྙེད་པར་དཀའ་བའི་གཅེས་འཛིན་ཤོག་ཞུ་སེ། འོ་ད་ཏེ་ཚིག་བཞི་བོའི་ཀ་འོ་ད་དོན་དག་ཙོགས་པོ་མདོར་བསྡུས་ཙོགས་ཤིག་འུ་ཟུག་ཞིག་ཨིན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཞུ་ལེ།